玩奥吧，他都东东边喏，过去这边本来人对，后边个港里也跟了嘛也追也。玩奥吧。Do one more. One, two, one, two, what is that? Long chasing long power, not two over. Kalaman and Jay Jarro, no? Chasing central, central, no? Two over.Two over. Two over. Quarter to seven. Three two over.เป็นอะไรเนาะมัดแต่วันเนาะตรีตู้บ่าพี่มาเอาพี่กูคนเก่าเนี่ยเขาเด็กกูยี่เก่ามาเป็นมาขนาดเลยอู้จูกันเก่ามาแบบตรีตู้บ่าตู้ตรีบ่าก่อนที่จะไปวิวาเนาะตู้ตรีบ่าตรีตู้บ่าไม่มาโต้ด้วยตรงนี้ไม่มาโต้อะไรตุ๊บรถลงมีว่าน้องกลับมาใหญ่ใช่ไหมเข้ามาเลยโฟตูว่าไฟตูว่ากว่าที่โดนมัดตัวน้องไฟตูว่าไฟตูว่าตูไฟว่าไปกุ้งมาเลยจะตั้งกุ้งสี่ยกว่าเอาจุดนั้นกุ้งตันไทยดูกุ้งมาเลยเนาะไฟตูว่ากว่าที่สาวลงเป่าไว้เนาะเสตูว่าตั้งนานสุดตั้งกูเอาจุดนั้นสี่ยกว่ากูตั้งให้ดูคนมาเลยเนาะดูสิบ้าสิบดูบ้าดูสิบ้าเสร็จดูว่าดูสิบ่าเสร็จดูว่าตัวกันเลยว่าเฮ้ยตัวลงนี่ตัวตรงนี้แล้วจะปูเลยตัวเข้ามาเลยเช่นโควิดตายวันนี้ถ้าก็อาจจะทับานก็สาระไปวันนี้อีซี่ตีเนี่ยเจ้ามาพี่ดูสิบ้าเป็นอะไรของกลมาโปรดเรามีว่าเนาะตรีสิบ้าช่วยดูมาเถอะเนาะสิตรีบ้าช่วยสับปิดลงวิวาเนาะสิตรีบ้าตูรี่เอ้ยโอ้จุดนั้นเสียกว่ากูตั้งท้ายดูคนมาเปล่าเนาะกูตรีสิบาช่วยสาวิตลงเป่าไว้เนาะโฟสิบาอะไรก็อย่า
ပြန်လာရဲ့မှာတန်ထိုးသွားကျွန်တော်လာတယ်ဘာမှမလုပ်နိုင်ဘူးမှာသူ့ချီသွားတာတော့သူ့ချီသွားတာတော့စစ်ဖိုးပါနင်းရမှာနော်အိတ်မရှိဘူးဒါနဲ့47မှာလဲမှာလဲမှာပါเนาะဟုတ်ဒီကစားတယ်ဟုတ်ဟမ်ရှင်ကပြိုက်တော့တလုံးမမလုပ်ဘူးကွာတော့အဲတလုံးမမလုပ်ကွာတော့ဟုတ်တယ်ကိုရဲရဟုတ်ကဲ့57ပြဟုတ်ပြီတော့ခလေးကြီးတောက်တော့တောက်ဆစ်ဆဲပန်းပြကျွေးတို့မှတ်တော့ဟဲ့ကျောင်းလိုက်ဆဲပန်းစစ်ပါလွတ်တယ်ဘရောကင်ရှီတာရှီကပွဲမဖြစ်ဘူးလားတဲ့ရှီတာရှီကလည်းမဖြစ်မဖြစ်သေးဘူးတီလုံးလေးไอ้สิบาไล่ๆไล่ๆเออๆไปอ่ะเออสิไอ้บาแม่ก็ตั้งที่แล้วไปก่อนมาเออแม่ก็ตั้งที่แล้วไปก่อนมาก่อนเลยโดอะไรไม่ได้อันนี้อ่ะมีเลยมั้ยโดมีเอาเลยเอาเลยလက်7ပါဗျကွာတိုးမတ်တက်ပါသကီးပေါ့လက်7ပါဗျဘယ်မှာလဲကိုတောင်းမှာဥပါကြီးဒီအဲ့ဒါဆောင်း7လက်ပါဘွားတခုရေးရေးယူမတွေ့ရတော့ဟောရေးရပကိုးမှာရှိရပြန်တော့ရေးလင်မို့ပကိုးမှာပါလက်7ပါဘာကွေးတော့နေမှာတို့တော့11 7ပါဘာမဟုတ်ပြွက်တဲ့တော့နောက်ကြမဟုတ်ပြဒီကွင်းမှာ9နိုင်လောက်မှနေရိတ်တာမဟုတ်ဘူးနော်ဒါလည်းတဲပွဲကြီးမဟုတ်ပါဘူးဒီလိုပဲဆက်ခတ်ကြတာပြန်တော့ quality တို့ train သဘောလို့ပါမနေ့ကညောင်လေးကိုလည်းတဲပွဲရှိလို့ပါကောင်းပါတယ်နော်ကောင်လေးကလည်းကလမောက်အထူလေးထောင်ပါတယ်တော့ကောင်းပါတယ်အမြန်ရိုက်ပါနော်အဲ့အလဲပန်းမှာကျွေးတို့မှတ်တော့ပါအလဲပန်းအဲ့ပါသပိုင်အားပီးလေဟုတ်ကဲ့2 8ပါကွာတိတို့မှတ်တော့ရယ်နော်2 8ပါ2 8ပါ
အဲ့တွဲပါကလမာတော့မှတ်တက်ပြီနော်9တွဲပါကျွေးစားပြီးဝေးပါမယ်နော်တွင်းတိုင်းမှာတွင်းတိုင်းမှာကွာရစ်စားပြီးတလုံးပေါက်ရယ်နော်ဟုတ်တိုင်းမှာစပစ်တွေကလုံးဝတန်ကြားတွေပြန်နော်စပစ်တွေစပစ်သွားတယ်ကွာရစ်စားပြီးလုံးဝတော်တော်မြန်တယ်ပြန်နော်နေရှင်နဲ့ပိုက်ဆိုလဲပြေးလိုက်ရလေဒီမလေးကကော်ရီးယားတိမဟုတ်နိုင်ပါနိုင်ဟုတ်ပါဘယ်လာလဲအပိုင်ယူပိုက်တူရပဲနော်အော်တဲ့တော်တော်ကောင်းပါဒီတော့ပွန့်ရောက်မယ်လို့နော်ဟုတ်နိုင်ပါရအော်မူရအတွက်ဘွားမူရဘွားရနော်လုံးဝနာမည်ကြီးကတော့စမ်းပြပါတယ်ကြပါတယ်ကလမပြန်တော်တော်ကောင်းပါတယ်နိုင်ဟုတ်ပါလက်ဟုတ်ပါအတွက်ဘွားဝေးွားရနော်လက်ဟုတ်ပါဟုတ်လက်ပါအတွက်ဖွားရဲ့လောမွေဟောက်ဖွားလို့ပြောပြန်နော်တော်တော်ကောင်းပါတယ်ဟုတ်ပါပိုင်တူတက်ဖြိုးကြော်ရင်နောက်ပွဲရှိသေးလားဆိုတော့ပြောတော့ပြန်နော်ရှင့်ကျွန်တော်တွင့်ပြောပါမယ် 40 game point တန်းပါတမ်းပါခိန်းဆက်တမ်းပါ15မှတ်10မှတ်နဲ့ကိုယ်အထစ်တို့ပဲနိုင်သွားပြန်နော်ကျေးဇူးတင်ပါတယ်